ຄ່ະ ມື້ນີ້ກັນຍາລັດມາໂປຣໂມດງານ ຫຼື ໂປຣໂມດການທ່ອງທ່ຽວໃຫ້ກັບ Amazing Asia ຫຼື ຜູ້ຊ່ຽວຊານທາງດ້ານການທ່ອງທ່ຽວຂອງເຮົາ ກໍຄືຜູ້ບໍລິຫານ Shopper Shoulder ຫຼື ເປັນຜູ້ບໍລິຫານ Amazing Asia ກໍຊິຮູ້ທາງການທ່ອງທ່ຽວ ບໍ່ວ່າພາກຢູໂຣບ ຫຼື ບໍ່ວ່າພາກອາເຊຍ Shopper ກໍຊິເປັນຄົນຮູ້ເສັ້ນທາງດີ ແລ້ວກໍເປັນຄົນທີ່ຊ່ຽວຊານທາງດ້ານການທ່ອງທ່ຽວແມ່ນບໍ່ລະ? ສຳລັບກັນຍາລັດກໍຊິເນັ້ນໄປທີ່ປະເທດໄທ ໄປທີ່ພາກກາງ ພາກເໜືອ ພາກໃຕ້ ແລ້ວກະພາກອີສານ ກະເປັນບ້ານເກີດເມືອງນອນໂຕເອງ ກະຊິເນັ້ນໄປທີ່ຈັງຫວັດໄຊຍະພູມ ຈັງຫວັດຂອນແກ່ນ ຫຼືກະນະຄອນພະນົມ ໄປໄຫວ້ນະຄອນພະນົມ ໄປໄຫວ້ພະທາດນະຄອນພະນົມ ແລ້ວກະໄປໄຫວ້ສິ່ງສັກສິດ ຂໍພອນໃຫ້ລ່ຳໃຫ້ລວຍ ໃຫ້ມີເງິນມີທອງ ໃຫ້ມີຢູ່ມີກິນ ໃຫ້ມີຄວາມສຸກ ແລ້ວກະໃຫ້ມີຄວາມສະຫງົບສຸກກັບຄອບຄົວ. ສິ່ງເຫຼົ່ານີ້ກະຄືເປັນວັດທະນະທຳໄທແມ່ນບໍ່ຄະ? ກັນຍາລັດກະຊິເນັ້ນໄປທີ່ບ້ານເກີດເມືອງນອນໂຕເອງ ແລ້ວກະຂໍໃຫ້ມີຄວາມສຸກ ແລ້ວກະໃຫ້ມີຄວາມສະຫງົບສຸກຈ້າ.